མཁའ་མཉམ་འགྲོ་ལ་མཁྱེན་བརྩེ་རབ་དགོངས་ནས། གྲངས་མེད་གསུམ་དུ་ཚོགས་གཉིས་རབ་རྫོགས་ཤིང་། སྟོང་གསུམ་མི་མཇེད་ཞིང་གི་དཔལ་གྱུར་པ། འདྲེན་མཆོག་ཤཱཀྱའི་ཏོག་ལ་ཕྱག་འཚལ་ལོ། ཤེས་བྱ་མཁའ་དབྱིངས་ཟབ་ཅིང་ཡངས་པ་ལ། བློ་གྲོས་དཀྱིལ་འཁོར་རྒྱས་པའི་འོད་ཟེར་གྱིས། སྐྱེ་དགུ་མི་ཤེས་མུན་པའི་ཚོགས་རྣམས་ཀུན། སེལ་བྱེད་དབང་པོ་འཇམ་པའི་དབྱངས་ལ་འདུད། ཨེ་ནེ་སོང་པ་སང་ན་ད་དེ་རིང་ངི་དེ་ནེ་ག་ང་དང་དེ་ནེ་སློབ་ཚན་པོ་ཨེ་ནེ་བཤེས་པའི་སྤྲིངས་ཡིག་ཤོ་ལོ་ཀ་དེ་ནེ་122པའོ་ཞུ་ཅེས་ཨིན། སོང་པ་སང་ན་ད་ཤོ་ལོ་ཀ་122པའི་ནང་ཅི་གསུངས་སེ་འདུག་ཞུ་ན། ཤེས་རབ་ཚུལ་ཁྲིམས་སྟོང་བྱུང་གྲགས་ཆེན་དྲི་མ་མེད། ལྷ་ཡུལ་ནམ་མཁའ་དང་ནི་ས་སྟེང་རྒྱ་མཛད་ནས། ས་ལ་མི་དང་མཐོ་རིས་ལྷ་ནི་ན་ཆུང་མཆོག། བདེ་དགྱེས་དགའ་བ་ངེས་པར་རབ་ཏུ་ཞི་མཛད་དེ་གསུངས་ཏེ་འདུག་ལེ། འོ་སོང་པ་སང་ན་ད་ཤོ་ལོ་ཀ་དེ་ནེ་122པའོ་ཁྱེར་ཏེ་ནང་ཨེ་ནེ་ང་དང་ཅིའི་སྐོར་ལ་གསུངས་ཏེ་ནོག་ཞུ་ན། ད་ག་ང་དང་ཧ་ལེ་ག་ཁྱེར་ཏེ་ནང་མདང་འདི་ལྟ་ག་ཤོ་ལོ་ཀ་དེ་ནེ་ག་21པ་20པ་ཨེ་ནེ་19པ་ཨེ་ནེ་གསུམ་གྱི་ནང་ཁྱེར་ཏེ་ནང་དེ་ནེ་ག་ང་དང་དེ་ནེ་རྗེས་སུ་ཡི་རང་སྒོམ་སྟངས། ཨེ་ནེ་དེ་ན་ཙོགས་ལ་བསྔོ་བ་མཛད་ལུགས་མཛད་སྟངས། ཨེ་ནེ་དེ་ན་ཙོགས་ལ་ཨེ་ནེ་ག་ད་དགེ་བ་དཔག་ཏུ་མེད་པ་བསགས་པའི་སྒོ་ནས་ལྷ་དང་མིའི་ཨེ་ནེ་གོ་འཕང་བརྒྱུད་དེ་མཐར་ཐུག་རྣམ་མཁྱེན་རྒྱལ་བའི་གོ་འཕང་ཡང་མེན་ན་སངས་རྒྱས་ཀྱི་གོ་འཕང་ཐོབ་པར་མཛད་ནས། ཨེ་ནེ་ད་དེ་ཀ་ན་དཔེ་ཡ་བོར་ར་མཛད་དེ་དེ་ནེ་རྒྱལ་པོ་བདེ་སྤྱོད་བཟང་པོར་གཙོས་པའི་ང་དང་ཚགས་པ་ཚང་མ་ལ་ཨེ་ནེ་འཕགས་པ་སྤྱན་རས་གཟིགས་དབང་ཕྱུག་གིས་ཨེ་ནེ་ག་རང་ཉིད་མངོན་པར་རྫོགས་པ་སངས་རྒྱས་ནས། འགྲོ་བ་སེམས་ཅན་གྱི་དོན་ལ་ཨེ་ནེ་སླར་ཡང་འཁོར་བའི་ནང་སྐྱོད་དེ་འགྲོ་བ་སེམས་ཅན་རྣམས་ཆོས་ལ་བསྐུལ་བའི་མཛད་པ་བསྐྱངས་པ་ནང་བཞིན་ཅིག་ཨེ་ནེ་འགྲོ་བ་སེམས་ཅན་གྱི་དོན་མཛད་དགོས་ས་ནོག་ཟེར་རིན་ཅིག་དང་། ད་དེ་ན་ཙོགས་ལ་ཨེ་ནེ་ག་མགོན་པོ་འོད་དཔག་ཏུ་མེད་པ་ཨེ་ནེ་བདེ་བ་ཅན་གྱི་ཞིང་འཇིག་རྟེན་གྱི་ཁམས་དེ་ནེ་རང་གི་དགེ་བའི་རྩ་བ་ལ་བརྟེན་ནས་སྒྲུབ་པ་མཛད་དེ། ཨེ་ནེ་ག་མ་དག་པའི་འགྲོ་བ་སེམས་ཅན་རྣམས་ཨེ་ནེ་དག་པའི་ཨེ་ནེ་ཞིང་ཁམས་བདེ་བ་ཅན་དུ་ཁྲིད་པར་མཛད་དེ། ཨེ་ནེ་ག་དེར་བདེ་བ་ཅན་གྱི་དེ་ནེ་ག་སེམས་ཅན་རྣམས་ལ་ཆོས་བསྟན་པའི་སྒོ་ནས་དེ་དག་ཨེ་ནེ་སངས་རྒྱས་སི་གོ་འཕང་ལ་བཀོད་པར་མཛད་པ་ནང་བཞིན་ཨེ་ནེ་རྒྱལ་པོ་བདེ་སྤྱོད་བཟང་པོར་གཙོས་པའི་ཁྱེད་ཅག་ཚང་མ་སང་མགོན་པོ་འོད་དཔག་མེད་ནང་བཞིན་ཅིག་ཨེ་ནེ་འགྲོ་བའི་དོན་མཛད་དགོས་ས་ནོག། གོ་མེ་ཀ་རང་ཉིད་མངོན་པར་རྫོགས་པ་སངས་རྒྱས་པའི་སྒོ་ནས་གཞན་འགྲོ་བ་སེམས་ཅན་རྣམས་སངས་རྒྱས་སི་ས་ལ་བཀོད་པར་བྱ་བའི་ཕྱིར་དུ། གཞན་འགྲོ་བ་སེམས་ཅན་རྣམས་སངས་རྒྱས་སི་ས་ལ་ཁྲིད་པར་བྱ་བའི་ཕྱིར་དུ། འོ་དེ་ནེ་དེ་རང་གི་དེ་ནེ་ག་མདོར་བསྡུ་ན་ང་དང་སངས་རྒྱས་ཀྱི་ཞིང་ཨེ་ནེ་ཡོངས་སུ་སྦྱངས་པར་མཛད་དེ། ཨེ་ནེ་སེམས་ཅན་ཡོངས་སུ་སྨིན་པར་བྱ་བའི་ཆེད་དུ། འོ་དེ་ནེ་ག་མགོན་པོ་འོད་དཔག་མེད་དང་འདྲ་བ། མགོན་པོ་འོད་དཔག་མེད་ནང་བཞིན་ཅིག་འོ་དེ་ནེ་རྒྱལ་པོ་ཉེ་རང་ངི་སང་འགྲོ་བའི་དོན་མཛད་དགོས་ཏེ་ནོག་ཟེར་རན་པོ་ཅིག་ད་རྒྱལ་པོར་གཙོས་པའི་ང་དང་ཚང་མ་ལ་གསུང་ཡིན་ཅིག་དང་ཡོངས་ཏེ་ནོག་ཧ་ལེ། སོང་པ་སང་ན་མདང་ངི་ཨེ་ནེ་ཤོ་ལོ་ཀ་ཨེ་ནེ་19 20 21པ་གསུམ་པོ་ཁྱེར་ཏེ་ན་ཨིན་ན་ཟུག་གི་ད་ང་དང་ཟིག་ག་ན་ཤོ་ལོ་ཀ་རེ་རེ་ན་ཞུས་བཏང་སྟེ་ནོག་མ་གཏོགས་མེད་ན་ཁོ་རང་གསུམ་ཀ་མཉམ་པོ་སྦྲགས་ཏེ་ཨེ་ནེ་ཞུ་དགོས་ཤེས་པོ་ཁག་ཅན་ཆེད་ཀྱག། ད་དཔེར་ན་དེ་རིང་ངི་ཨེ་ནེ་ཤོ་ལོ་ཀ་22པ་ན་23པའང་ཁྱེར་ཏེ་ན་ཡང་གཉིས་ཀ་མཉམ་པོ་སྦྲགས་ཏེ་ཞུ་ན་མང་ང་ཨེ་ནེ་ང་དང་གོ་རྒྱུ་ཆེ་ཞིག་ཡོང་ཆ་ཡོད་ཀྱག། ད་ཡང་མང་པོ་ཞུས་བཏང་ན་ཨེ་ནེ་ངེད་ཅག་མང་པོ་ཆེ་ན་བསམ་སྟེ་ངས་སོ་སོ་ཅོས་སོ་ཞུས་ཏེ་ཨེ་ནེ་ཡང་ཐོ་རེས་ཨེ་ནེ་དེ་རིང་ངི་འདི་དང་ཨེ་ནེ་ཐོ་རེས་སི་ང་དང་23པ་ཡིན་སྐ་ཧྲེས་ཏེ་ཡང་དེ་ནེ་ཡང་སྐྱར་ངས་མགོ་ན་ལྡབས་ཏེ་ཞུ་ཅེས་སི་བསམ་བློ་བཏང་སྟེ་དེ་རིང་འདི་ཀ་ཨེ་ནེ་ཤོ་ལོ་ཀ་22པ་མ་གཏོགས་ཞུ་ཅེས་མེད་ཧ་ལེ། སོང་པ་སང་ན་ད་ཤོ་ལོ་ཀ་22པའི་ནང་ཧ་ལེ་ད་མགོན་པོ་འོད་དཔག་མེད་ནང་བཞིན་ཅིག་ད་མདོར་བསྡུ་ན་ང་དང་འགྲོ་བ་སེམས་ཅན་སུ་དང་སུ་ཞིག་ཡིན་ན་ཡང་ཨེ་ནེ་ནམ་ཞིག་ན་ང་དང་སངས་རྒྱས་སི་ཨེ་ནེ་ནུས་པ་ཡོད་ཀྱག། སངས་རྒྱས་སི་ས་བོན་པོ་ང་དང་ཡོད་པ་སང་ན་ག་ཁྱེར་ཏེ་ན་བུདྡྷ་ནེ་ཅར་ཟེར་ར་ནོག་ཧ་ལེ། སངས་རྒྱས་སི་རྒྱུ་ཡང་མེན་ན་སངས་རྒྱས་ཀྱི་ས་བོན་ང་དང་ཨེ་ནེ་དེ་བཞིན་གཤེགས་པའི་རིགས་ཟེར་ར་ནོག་ཧ་ལེ། ཁམས་བདེ་གཤེགས་སྙིང་པོ་ཞུ་ནོག། འོ་ད་ཁམས་བདེ་གཤེགས་སྙིང་པོ་ང་དང་རྒྱུད་ལ་ཡོད་པ་སང་ན་འོ་ད་དེ་ལ་བརྟེན་ན་ང་དང་མངོན་པར་རྫོགས་པ་སངས་རྒྱས་ཤེས་སི་རྒྱུ་ཁྱེར་ཏེ་ན་ང་དང་རྒྱུད་ལ་ཡོད་ཀྱག། ཡིན་ནའང་དག་ས་ང་དང་འོ་ན་མངོན་པར་རྫོགས་པ་ཅི་བ་སངས་མ་རྒྱས་ས་ནོག་ཟེར་ན་པོ་ཅིག་རྐྱེན་པོ་ཕྲད་དེ་ང་དང་ཟེར་ནས་སངས་རྒྱས་སི་ཨེ་ནེ་ས་ལ་ཆ་ཅེས་སི་ལམ་འབད་བརྩོན་མ་ཅོས། ཆོས་ལ་སློབ་སྦྱོང་མ་ཅོས། འོ་དེ་ནེ་ཆོས་ཀྱི་གནས་ལུགས་ལ་རྨོངས་པའི་དབང་གིས་ཨེ་ནེ་ལམ་ཆ་སའི་ནང་མ་ཆ་ལམ་མགོ་ལོག་རྐྱང་ནང་སོང་པ་སང་ན་ཨེ་ནེ་འཁོར་བའི་ནང་ང་མྱང་ཅིག་སྡུག་བསྔལ་རྐྱང་མྱོང་ཅིག་འདུག་སྟེ་ཡོད་ཀྱག། སོང་པ་སང་ན། འོ་ད་དེ་ཀ་ན་དེ་རིང་དེ་ཀ་ན་ཁྱེར་ཏེ་ན་ག་རང་ཉིད་སངས་རྒྱས་ཀྱི་གོ་འཕང་ཐོབ་པར་མཛད་ནས་ཡང་གཞན་འགྲོ་བ་སེམས་ཅན་རྣམས་འོ་དེ་ནེ་སངས་རྒྱས་སི་ས་ལ་བཀོད་པར་བྱ་བའི་ཕྱིར་དུ་འོ་དེ་ནེ་སྐབས་དང་དུས་དང་འོ་དེ་ནེ་ག་གདུལ་བྱ་དང་ཡུལ་དང་ཁམས་དང་མོས་པ་ལ་བསྟུན་ཏེ་འོ་འགྲོ་བ་སེམས་ཅན་གྱི་དོན་མཛད་དགོས་ས་ནོག་ཟེར་ཏེ་ནོག་ད། འོ་སོང་པ་སང་ན་འོ་ད་རང་ཉིད་མངོན་པར་རྫོགས་པ་སངས་རྒྱས་ན་གཞན་འགྲོ་བ་སེམས་ཅན་རྣམས་སངས་རྒྱས་སི་ས་ལ་བཀོད་པར་བྱ་བའི་ཕྱིར་དུ། ངས་དེ་སྔ་ལ་ཞུས་པིན། ང་དང་འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་པོ་ཅིག་ཧ་ལེ། སངས་རྒྱས་འགྲུབ་པར་ཤོག་ཟེར་མཁན་པའི་དོན་དག་པོ་ང་སངས་རྒྱས་པར་ཤོག་ང་སངས་རྒྱས་སི་གོ་འཕང་ཐོབ་པར་ཤོག་རྣམ་མཁྱེན་རྒྱལ་བའི་གོ་འཕང་ཐོབ་པར་ཤོག་ཟེར་ཅེས་སི་དོན་དག་པོ་ཅི་ཆེད་ཀྱག་ཟེར་ན། འགྲོ་བ་སེམས་ཅན་གཞན་ལ་ཕན་པ་དང་འགྲོ་བ་སེམས་ཅན་གཞན་ལ་བདེ་བ་ཨེ་ནི་སྤྲོད་པར་བྱ་བའི་ཕྱིར་དུ། འགྲོ་བ་སེམས་ཅན་ལ་ཕན་པ་དང་འགྲོ་བ་སེམས་ཅན་བདེ་སྐྱིད་ཀྱི་གནས་ལ་ཁྲིད་པར་བྱ་བའི་ཕྱིར་དུ། འགྲོ་ལ་ཕན་ཕྱིར་གསུངས་ཏེ་འདུག་པ། དོན་དག་པོ་ཅི་ཡིན་ཟེར་ན་འགྲོ་ལ་ཕན་པར་བྱ་བའི་ཕྱིར་དུ་ཟེར་ཏེ། འོ་ད་དེ་ཀ་ན་ཨེ་ནི་ང་དང་ཅི་ཧ་གོ་དགོས་ས་ནོག་ཟེར་ན་ད་བདེན་པའི་དཔེར་ན་ང་དང་དག་ས་ཨེ་ནི་མི་རེ་རེ་གཉིས་གཉིས་ཡང་མེད་ན་མི་100 200 རེ་ལ་ཕན་ཐོགས་བཅོས་ཏེ་ཅི་དང་ཕན་ཐོགས་བཅོ་ཉན་ན་ང་དང་སེམས་སི་ནང་ཙམ་ཞིག་བདེ་སྐྱིད་ཡོང་ང་མི་ནོག་ཉམ་ཐག་པའི་འགྲོ་བ་སེམས་ཅན་མང་པོ་ཞིག་ག་ང་དང་ཨེ་ནི་ག་ཁར་ཇི་ཚལ་ད་རེ་རེ་ཨེ་ནི་བཏང་ཅེས་སི་གོ་སྐབས་ཐོབ་སྟེ་སྟིང་པོ་ན་ང་དང་སེམས་སི་ནང་ཙམ་ཞིག་དགའ་ལང་ལང་དང་སྤྲོ་ལང་ལང་ཅིག་ཡོང་ང་ནོག་ད་བདེན་པའི་ཨེ་ནི་སེམས་ཅན་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་སངས་རྒྱས་སི་ས་ལ་བཀོད་ཉན་ཅེས་ཤིག་ནུས་པ་ཞིག་ཐོབ་ན་ཨི་ཟུག་བཀོད་པའི་དེ་ནི་ག་རང་ཉིད་ཀྱི་ལས་ལམ་ཡང་དག་པ་ཞིག་ཨེ་ནི་བསྒྲུབས་ཏེ་དེ་ཀ་ན་བཀོད་ཉན་ནས་ན་ད་འོ་ད་དེ་བདེ་བ་དང་དེ་ཨ་ཟུག་པོ་ཅི་ཆོག་ད་སྐྱིད་པོ་ཁྱེད་དང་ད་ཙམ་ཞིག་མེད་ཀྱག་ད་དེ་བོ་ང་དང་ཚོད་བཟུང་ཉན་ཅེས་ཤིག་ཡོད་ཀྱག་ཟེར་ན་མེད་ཀྱག་སོང་པ་སང་ན་སངས་རྒྱས་ཀྱི་བདེ་བ་ལ་མངོན་པར་རྫོགས་པ་སངས་རྒྱས་ཀྱི་བདེ་བ་ལ་ཨེ་ནི་ག་ཁྱེད་དེ་ན་ཚད་མེད་ཡོད་ནོག་འོ་ད་ཚད་མེད་ཅེས་པོ་ཡིན་ན་ཡིན་ནོག་དེ་ང་དང་དག་ས་དཔེ་བོར་ན་ང་དང་རང་ན་རང་ཧ་གོ་རུ་བ་ལེ། ང་དང་མི་ཉམ་ཐག་པའི་མི་15 20 རེ་ལ་ཁར་ཇི་དང་ཁོང་ང་གོན་ལག་ཅི་དང་རེ་བཏང་ཉན་ཏེ་ཨེ་ནི་ཁོང་ང་ཙ་པིག་ང་དང་ཕན་ཐོགས་བཅོ་ཉན་ན་པོ་ཅིག་ཁོང་ང་བདེ་སྐྱིད་ཡོང་ན་པོ་ཅིག་ང་དང་ཙམ་ཞིག་སེམས་ནང་ལ་དགའ་སྣང་དང་སྤྲོ་སྣང་ཡོང་ན། སོང་པ་སང་ན་སངས་རྒྱས་ཀྱི་བདེ་བ་ཁྱེད་དེ་ན་བླ་ན་མེད་པའི་བདེ་བ་ཡིན་ནོག་ཟེར་ཤེས་སོ། དེ་དོ་བ་སང་ཚ་ལྷག་པའི་ཡང་བདེ་བ་ཞིག་ཅང་མེད་ཀྱག་ཟེར་པོ་ཅིག་བླ་ན་མེད་པ་ཟེར་ན་གོང་ན་མེད་པ། དེ་ཡ་སང་ལྟག་ན་ཡང་ཅང་མེད་ཀ་འོ་སོང་པ་སང་ན་སངས་རྒྱས་ཀྱི་ང་དང་ཟེར་ནི་ག་བླ་ན་མེད་པའི་བྱང་ཆུབ་ཟེར་དུ་བ་སངས་རྒྱས་སི་གོ་འཕང་པོ་ལ་འོ་དེ་ན་འོ་དེ་ཞུས་ཏེ་ནོག་སོང་པ་སང་ན་ད་དེ་རིང་ང་དང་ཡི་ག་ཤོ་ལོ་ཀ་122 པའི་ན་ཤེས་རབ། ཚུལ་ཁྲིམས། གཏོང་འབྱུང་། གྲགས་ཆེན། དྲི་མ་མེད་ཟེར་ཏེ་ཁག་ལྔ་ཟིག་གསུངས་ཏེ་འདུག་པ་ལེ། ཤེས་རབ་ཟེར་ན་ང་དང་དེ་ཡང་སྔ་ལ་ཞུས་ཏེ་ནོག་ཧ་ལེ་ག་ཁྱེད་དེ་ན་ཆོས་ལ་ཨེ་ནི་ལེགས་པ་དང་ཉེས་པ་བླང་བྱ་དང་དོར་བྱ་དབྱེ་བ་ཕེ་ཤེས་མཁན་ནི་རྣམ་དཔྱོད་པོ་ལ་ང་དང་ཅི་ཞུ་ནོག་ཤེས་རབ་ཞུ་ནོག་ཚུལ་ཁྲིམས་ཟེར་མཁན་པོ་ཅིག་ག་ངན་པའི་ཕྱོགས་སྤངས་ཏེ་བཟང་པའི་ཕྱོགས་བསྟེན་པའི་ཨེ་ནི་འོ་དེ་ང་དང་ལམ་ཉམས་སུ་ལེན་ཅིག་འོ་དེ་ལམ་གྱི་ནང་ང་དང་འགྲུལ་ཅེས་སི་ང་དང་ཁྲིམས་པོ་ལ་རུལས་པོ་ལ་ཅི་ཟེར་ནོག་ང་དང་ཚུལ་ཁྲིམས་ཟེར་ནོག་འོ་ད་ཚུལ་ཁྲིམས་སྲུང་ཉན་མཁན་ནི་མི་ཞིག་ཤེས་རབ་བསྟེན་ཉན་མཁན་ནི་མི་ཞིག་ག་འོ་ད་ལམ་གོ་བ་ལམ་ནོར་བ་དང་ལམ་ལོག་པའི་ནང་ནམ་ཡང་ཆ་ཅེས་ཡོད་མེད་ཀྱག་འོ་སངས་རྒྱས་བཅོམ་ལྡན་འདས་སིས་ང་དང་ཚང་མ་ལ་ཚུལ་ཁྲིམས་ཁག་ཆེན་མོ་ཡིན་ནོག་མི་དགེ་བཅུ་སྤོང་གི་ཚུལ་ཁྲིམས་པོ་ཁྱེད་དེ་ན་ང་དང་དགོས་འདོམས་ཅན་ཡོད་ནང་མེད་ནང་ཡིན་ནོག་ཟེར་ཏེ་གསུང་ཅེས་པོའང་དེ་ན་ནོག་ཅི་ཡ་ཟེར་ན་ཁྱེད་རང་བདེ་བ་འདོད་དོ་བ། ཁྱེད་རང་སྡུག་བསྔལ་འདོད་ད་མི་ནོག་ག་ཁྱེད་རང་བདེ་བ་འདོད་ན་བདེ་བ་ཡོང་ཅེས་སི་ལམ་པའི་ནང་འགྲུལ་ཟེར་མཁན་པོ་ཅིག་བཟང་པོའི་ཕྱོགས་བསྟེན་དགེ་བའི་ཆོས་སྒྲུབ་ཟེར་ཏེ་ནོག་ཁྱེད་རང་སྡུག་བསྔལ་འདོད་ད་མེད་ན་སྡུག་བསྔལ་དགོས་ས་མེད་ན་སྡུག་བསྔལ་ཡོང་ཅེས་སི་དེ་ནི་ཁྱེད་རང་དག་ས་ཁྱེད་རང་སྡུག་བསྔལ་ཡོང་ཅེས་སི་ལམ་པའི་ནང་འགྲུལ་འདུག་འོ་དེ་སྡུག་བསྔལ་ཡོང་ཅེས་སི་ལམ་པོ་སྤོང་ཟེར་མཁན་པོ་ཅིག་མི་དགེ་བའི་ཕྱོགས་སྤོང་ངན་པའི་ཕྱོགས་སྤོང་ཟེར་ཏེ་ནོག་འོ་སངས་རྒྱས་བཅོམ་ལྡན་འདས་སིས་ང་དང་ཚང་མ་བསླབ་བྱ་འོ་ད་བཟང་པོའི་ཕྱོགས་བསྟེན་ངན་པའི་ཕྱོགས་སྤོང་གསུང་ཅེས་སི་དོན་དག་པོ་ཟེར་ན་ང་དེའི་དོན་དག་ག་གསུངས་ཏེ་ནོག་མ་གཏོགས་དེ་ཀ་ན་ཡང་སངས་རྒྱས་ལ་ཅིག་ཡང་བདེ་སྐྱིད་ཅིག་ཡང་ཅི་ཆོག་ད་སངས་རྒྱས་ལ་ཡང་དེ་ངོ་ཤེས་ན་ཡོང་སྒོ་ཅིག་ཡོད་ཀྱག་ག་ཟེར་ན་དེ་ཟུག་ཅང་མེད་དོ། མདོར་བསྡུ་ན་འགྲོ་བ་སེམས་ཅན་རྣམས་སྡུག་བསྔལ་ལ་ཐར་ན་སངས་རྒྱས་སི་འདོད་པ་དེ་ན་ནོག་ལེ། སངས་རྒྱས་སི་ཁོ་རང་སངས་རྒྱས་ཤེས་སི་དམིགས་ཡུལ་པོ་དེ་ན་ནོག་ལེ། འོ་སོང་པ་སང་ན་ཤེས་རབ་དང་ཚུལ་ཁྲིམས། གཏོང་འབྱུང་ཟེར་མཁན་པོ་ཅིག་ང་དང་གཏོང་འབྱུང་བ་ཟེར་མཁན་པོ་ཅིག་རྒྱུ་ནོར་ག་འགྲོ་བ་སེམས་ཅན་དོན་བཅོ་ཅེས་ལ་ང་དང་གཏོང་འབྱུང་བ་དགོས་ཟེར་ཀྱག་མདོར་བསྡུ་ན་ང་དང་རྒྱུ་ནོར་ལོངས་སྤྱོད་དང་དགོས་ཟེར་ཀྱག་ཅི་ཡ་ཟེར་ན་ཉམ་ཐག་པའི་འགྲོ་བ་སེམས་ཅན་མང་པོ་ཞིག་ལ་ཉམ་ཐག་པའི་ཟས་དང་སྐོམ་དང་གོས་དང་གནས་དང་མལ་གྱི་དཀའ་ངལ་བར་དོ་སེལ་བ་ལ་ཁོང་ཚང་མ་ལ་ཟས་དང་གོས་དང་ནོར་དང་དེ་ཚང་མ་དཀའ་ངལ་སེལ་བའི་སྒོ་ན་ཨེ་ནི་ཁོང་ཚང་མ་ལ་ཕན་ཐོགས་བཅོ་དགོས་ས་ནོག་ལེ། འོ་སོང་པ་སང་ན་དེ་ན་ཙོགས་ལ་ང་དང་དཔེར་ན་གོ་བ་ཡང་བྱང་ཆུབ་སེམས་དཔའ་དང་སངས་རྒྱས་མང་པོ་ཞིག་གིས་ཨེ་ནི་ཟས་དང་གོ་མ་ཁྱེར་ཏེ་ན་ཨེ་ནི་ག་ཉམ་ཐག་པའི་འགྲོ་བ་སེམས་ཅན་མང་པོ་ཞིག་ལ་ཟས་འཐུང་ནོར་ལོངས་སྤྱོད་ཀྱི་སྒོ་ན་ཕན་ཐོགས་བཅོས་ཏེ་ཨེ་ནི་གཞི་ན་ཁོའི་སེམས་པའོ་བཀུག་སྟེ་ཨེ་ནི་གཞི་ན་བཟོ་སྟེ་དེ་ཀ་ན་ཆོས་བསྟན་པ་ལ་བརྟེན་ནས་ཨེ་ནི་ཁོ་སངས་རྒྱས་སི་ལམ་མ་ཁྲིད་ཉན་ཅེས་སི་གོ་སྐབས་འང་འོ་ཟུག་ཞིག་ཡང་ཡོང་ང་ནོག་ལེ། སོང་པ་སང་ན་ང་ཏང་སྦྱིན་པའི་ཉམས་ལེན་ཀུན་གོ་མ་ན་ཁག་ཆེན་མོ་ཨིན་ནོག་གསུང་ཅེས་སི་དོན་དག་པོའང་དེ་ན་ནོག་ལེ། གོ་མ་ན་ཟང་ཟིང་གི་སྦྱིན་པ་བཏང་སྟེ་ཧ་ལེ་ཟང་ཟིང་གི་སྦྱིན་པ་ཟེར་ན་ང་ཏང་ཟ་ཅེས་འཐུང་ཅེས་གོན་ཅེས་འོ་ཟུག་གི་སྦྱིན་པ་ཀུན་བཏང་པོ་ཅིག་ཨེ་ནི་གན་ཆེ་ཁོའི་སེམས་པ་ཐད་ད་ནོག་ལེ། ཁོའི་སེམས་པ་ང་ཏང་ཨིན་བ་ཨེ་ནི་ཡིད་རངས་ས་ནོག་ལེ། ང་ཏང་ཡིད་རངས་པོ་ཅིག་ང་ཏང་ཅི་སྟན་ཁན་ནི་ལམ་པའི་ནང་ཨེ་ནི་ཁོ་འགྲུལ་ལེད་པ་སང་ན་དེ་ཀ་ན་ཁོ་ཁྱེར་ཏེ་ན་ང་ཏང་ལམ་ཡང་དག་པ་སྟན་ཏེ་ཆོས་སྟན་ཏེ་ཨེ་ནི་ཁོ་ཆོས་ལ་ཁྲིད་ཅེས་སི་གོ་སྐབས་ཀྱི་འགོ་བཙུགས་ཅེས་པོ་ག་ན་བཙུགས་པ་ནོག་ཟེར་ན་འོ་སྦྱིན་པའི་སྒོ་ན། འོ་དེ་ན་ཙོགས་ལ་གྲགས་ཆེ་བ་ཟེར་མཁན་པོ་ཅིག་ཧ་ལེ་དེ་ནི་རང་ཉིད་ཨེ་ནི་ཡོན་ཏན་ཨེ་ནི་ག་ཁྱེར་ཏེ་ན་ཤེས་ཡོན་ཕུན་སུམ་ཚོགས་པ་ལྡན་པའི་སྒོ་ན་ཨེ་ནི་མཚན་སྙན་གྲགས་ཆེན་མོ་ཆ་མཁན་པོ་ཅིག་དེ་ཀ་ན་མི་མང་པོ་ཞིག་ཡང་ཆོས་ཀྱི་ལམ་ལ་ཁྲིད་ཅེས་སི་གོ་སྐབས་པོ་དེ་ན་ཐོབ་པ་ནོག་ལེ། དཔེར་ན་ང་ཏང་རྒྱལ་བ་ཐམས་ཅད་མཁྱེན་པ་དེ་ནི་རྒྱལ་བ་བསྟན་འཛིན་རྒྱ་མཚོ་ནོ་བེལ་ཧ་ལེ་ག་དེ་ནི་ག་ཁྱེར་ཏེ་ན་ང་ཏང་དེ་ནི་གཟེངས་རྟགས་རྣམ་བཤད་སི་དོན་དག་པོ་ཁོང་རང་གྲྭ་པ་གྲྭ་རྐྱང་ཅིག་ག་ད་ཅང་དགོས་འདོམས་ཆེན་མོ་ཅང་མེད་ཀྱག། ཨིན་ནའང་དེ་ཀ་ན་ཁོང་ཙ་པིག་མཚན་སྙན་གྲགས་ཆེ་རུ་ཆ་མཁན་པོ་ཅིག་འགྲོ་བ་སེམས་ཅན་ནང་ལ་ཡང་ཕན་ཐོགས་ཡང་ཅིག་ཡོང་ཅེས་སི་གོ་སྐབས་པོ་ང་ཏང་མཐོང་ཅིག་བཏང་འདུག་བ་ལེ། དེ་ན་ཙོགས་ལ་དྲི་མ་མེད། འོ་དྲི་མ་མེད་ཟེར་མཁན་པོ་ཅིག་ལ་ནི་ད་དེའོ་ཁྱེར་ཏེ་ན་ཡང་ང་ཏང་ཡོན་ཏན་དེ་ཚང་མ་ཡོད་ན་རང་གི་ལུས་ངག་ཡིད་གསུམ་གྱི་བྱ་བ་ནང་སྤྱོད་པ་ལ་དྲི་མ་མེད་མཁན་ཅིག་དགོས་སེད་ཀྱག་ལེ། རང་གི་ལུས་ངག་ཡིད་གསུམ་གྱི་སྤྱོད་པ་རང་ནོར་འཁྲུལ་རྐྱང་བཅོན་ཅིག་ཏུ་གཞན་སེམས་ཅན་ཚང་མ་ལ་འོ་ཁྱེད་རང་དཔེར་ན་ང་ཏང་མི་ཤ་ཟ་མཁན་ཅིག་གི་མི་ཞིག་གིས་འོ་ད་ཤ་ཟ་ན་སྡིག་པ་ཡོད་ཀྱག། ཤ་ཟ་ན་ཉེས་དམིགས་ཡོད་ཀྱག། ཤ་མ་ཟ་ཞིག་ཨེ་ཤ་མ་ཟ་ཞིག་ཟེར་ན་ཨ་མི་ངུ་ནི་སང་ཁྱེད་རང་ཅི་བ་ཟེར་དེ་ནི་ཟེར་མཁན་པོ་ཅིག་ནི་ང་ཏང་དྲི་བ་བཏང་ན་ལན་ཐེབས་པ་མི་རུ་བ་ལེ། འོ་དེ་ན་ཙོགས་ལ་ཆང་འཐུང་མཁན་ནི་མི་ཞིག་གིས་ཡང་སྔོན་ལ་ཆང་མ་འཐུང་ཟེར་མཁན་ཅིག་ཆང་ང་ག་ཟུག་ཅོ་ཟེར་མཁན་པོ་ཅིག་དཀགས་པོ་ནོག། ཉན་མཁན་མེད་ཀྱག། སུས་ཉན་ན་ནོག། འོ་གི་ཆང་མ་འཐུང་ང་འཐུང་ཅེས་པོ་ཉེས་དམིགས་མཐོང་ཡོད་ན་ཨེ་ནི་ཁྱེད་རང་རང་ཆང་མ་འཐུང་ང་འདུག་ཨང་ཟེར་ཆ་ནོག་པ་ལེ། སོང་པ་སང་ན་རང་གི་ལུས་ངག་ཡིད་གསུམ་གྱི་བྱ་བ་ནང་སྤྱོད་པ་ཁྱེར་ཏེ་ན་དྲི་མ་མེད་མཁན་ཅིག་ཡོང་དགོས་ཤེས་པ་ཁག་ཅན་ཆེད་པ་སང་ན་ཤེས་རབ། ཚུལ་ཁྲིམས། གཏོང་འབྱུང་། གྲགས་ཆེན། དྲི་མ་མེད། ལྷ་ཡུལ་གནས་དང་། ཧ་ལེ་ལྷ་ཡུལ་ནམ་མཁའ་དང་ནི་ས་སྟེང་རྒྱ་མཛད་ནས། ད་འོ་དེ་ཤེས་རབ་དང་ཚུལ་ཁྲིམས་དང་གཏོང་བ་དང་གྲགས་ཆེ་འོ་དེ་ཚང་མ་ཁྱེར་ཏེ་ན་ཨེ་ནི་ལྷ་ཡུལ། ཧ་ལེ་དེ་ན་ཙོགས་ལ་ད་ལྷ་ལ་ཁྱེར་ཏེ་ན་ང་ཏང་ཨེ་ནི་འདོད་ལྷ་རིགས་དྲུག་ཟེར་མཁན་པོ་ཅིག་ཧ་ལེ་དེ་ནི་ག་རྒྱལ་ཆེན་རིགས་བཞི་33། འཐབ་བྲལ། དགའ་ལྡན། འཕྲུལ་དགའ། གཞན་འཕྲུལ་དབང་བྱེད་ཟེར་མཁན་པོ་ཅིག་ཨེ་ནི་འཐབ་བྲལ་ཧ་ལེ་འོ་ཚུགས་པ་ཁྱེར་ཏེ་ན་ང་ཏང་དེ་ནི་གནས་ལ་བརྟེན་པའི་ལྷ་ནོག་ཧ་ལེ། ཧ་ལེ་དེ་ནས་ག་ཁྱེར་ཏེ་ན་དེ་ནས་འཕྲུལ་དགའ་གཞན་འཕྲུལ་དབང་བྱེད། ཨེ་ནི་དེ་ནང་འདོད་པའི་ལྷ་རིགས་གཅིག་གནས་ལ་ནམ་མཁའ་ལ་བརྟེན་ཏེ་བཞུགས་སེད་ཀྱག་མ་གཏོགས་ཨེ་ནི་ང་ཏང་རི་རྒྱལ་པོ་རི་རབ་དང་འོ་ཟུག་གི་རྩེ་ལ་བརྟེན་ཏེ་བཞུགས་ས་མེད་པ་སང་ན་ལྷ་ཡུལ་གནས་དང་ནམ་མཁའ་དང་ནི་ས་སྟེང་འོ་ས་སྟེང་མི་ཡུལ་འཇིག་རྟེན་འདི་རྣམས་སུ་འོ་དེ་དག་རྒྱས་པར་མཛད་ན་ཟེར་མཁན་པོ་ཅིག་ཤེས་རབ་ཚུལ་ཁྲིམས་གཏོང་འབྱུང་གྲགས་ཆེ་འོ་དེ་རང་རྒྱུད་ལ་ལྡན་པར་བྱ་བའི་སྒོ་ན་གཞན་འགྲོ་བ་སེམས་ཅན་ལ་འོ་དེ་ནི་ག་དེ་དག་ཧ་ལེ་ག་གི་ནི་ཤེས་བཅུག་སྟེ་འོ་ཁོང་ག་ཤེས་རབ་མེད་མཁན་ལ་ཤེས་རབ་འཕེལ་བཅུག། ཚུལ་ཁྲིམས་མ་སྲུང་མཁན་ལ་ཚུལ་ཁྲིམས་སྲུང་བཅུག། འོ་དེ་ནས་ད་ནི་གྲགས་པ་མེད་མཁན་ལ་གྲགས་པ་འཕེལ་བཅུག། འོ་དེ་ནས་ལུས་ངག་ཡིད་གསུམ་གྱི་བྱ་བ་ནང་སྤྱོད་པ་བཟང་པོ་མ་བསྟེན་མཁན་ལ་བཟང་པོ་བསྟེན་བཅུག་པའི་ཐབས་ལ་བརྟེན་པར་མཛད་དེ། འོ་ད་དེ་ཀ་ན་ཨེ་ནི་ཅི་ཡོང་ཡོད་ཀྱག་ཟེར་ན། འོ་ད་དེ་ཀ་ན་ཨེ་ནི་ག་སངས་རྒྱས་སི་གོ་འཕང་ཐོབ་བ་ནོག་ཟེར་མཁན་པོ་ཅིག་ཨེ་ནི་ཐོ་རས་ང་ཏང་ཞུ་ཅེས་སི་ནང་ཁྱེར་ཏེ་ན་འཇིག་རྟེན་ལས་འདས། ཧ་ལེ་མིང་ཙམ་ཞིག་ལ་མི་སྙེག་པར། ཧ་ལེ་དེ་ནི་མདོར་བསྡུ་ན་ཨེ་ནི་རྒྱལ་བའི་དབང་པོ་ཉིད་རྙེད་ན་ཟེར། འཆི་བ་ཞི་མཛད་རྒྱལ་བའི་དབང་པོ་ཉིད་རྙེད་ན་ཟེར་མཁན་པོ་གསུངས་ཏེ་འདུག་ག་ལེ། སོང་པ་སང་མདོར་བསྡུ་ན་དེ་ལ་བརྟེན་ན་ཅི་ཐོབ་ཡོད་ཀྱག་ཟེར་ན་རྒྱལ་བའི་དབང་པོའམ་སངས་རྒྱས་སི་གོ་འཕང་ཐོབ་པ་ནོག་གསུངས་ཏེ་ནོག་ད། འོ་དེ་དག་ཚུལ་བཞིན་དུ་འོ་དེ་ནི་གཞན་ལ་རང་ཉིད་ཀྱིས་ཉམས་སུ་ལེན་པའི་སྒོ་ནས་གཞན་ལ་ཉམས་སུ་ལེན་དུ་བཅུག་པའི་སྒོ་ནས་འོ་དེ་ནི་ལྷ་དང་མི་ཀུན་ལ་འོ་ད་ང་ཏང་དུད་འགྲོའི་རྟེན་ལ་ནི་ཁག་དཀགས་པོ་ཡིན་ནོག་ལེ། བདེན་པས་དེ་ནི་ཁོ་རང་རྣམ་དཔྱོད་དང་ཨེ་ནི་ཁོ་ངན་སོང་གི་རྟེན་སོང་པ་སང་ན་ཨེ་ནི་ཆོས་རྣམ་པར་དག་པ་སྒྲུབ་ཅེས་སི་གོ་སྐབས་ཡོད་མེད་པ་ནོག་ལེ། འོ་སོང་པ་སང་ན་ད་ལྷ་དང་མིའི་རྟེན་ལ་འོ་དེ་ཚང་མ་ཡོད་པ་སང་ན་འོ་དེ་ཚང་མ་འཇིག་རྟེན་ས་སྟེང་འདི་ཀ་ང་ཏང་རྒྱས་པར་མཛད་པའི་སྒོ་ནས་འོ་ནི་འགྲོ་བ་སེམས་ཅན་ཚང་མ་ཡང་སངས་རྒྱས་སི་ས་ལ་བཀོད་ཅེས་སི་ལམ་ལ་ཁྲིད་པར་མཛད་དགོས་ཏེ་ནོག་ཟེར་ཏེ་ནོག། ཧ་ལེ། ས་ལ་མི་དང་མཐོ་རིས་ལ་ནི་ན་ཆུང་མཆོག། འོ་ད་དེ་ཀ་ན་ཅི་སོང་རྒྱས་པར་མཛད་ན་ཅི། འགྲོ་བ་སེམས་ཅན་རྣམས་འོ་དེ་ནི་སངས་རྒྱས་སི་གོ་འཕང་བཀོད་པར་མ་མཛད། འོ་ས་ལ་མི་དང་ཟེར་ན་འོ་ད་ཨེ་ནི་ས་སྟེང་མི་ཡུལ་འཇིག་རྟེན་འདི་ཀ་མི་དང་དེ་ན་ཙོགས་ལ་མཐོ་རིས་ལྷ་ལ་ནི་ལྷ་ཡི་ན་ཆུང་མཆོག། འོ་ད་ང་ཏང་མང་པོ་ཞིག་ཨེ་ནི་མི་ཡུལ་འཇིག་རྟེན་འདི་ཀ་དེ་ན་ཙོགས་ལ་ལྷ་འདོད་པའི་ལྷ་དང་འོ་ལྷ་མང་པོ་ཞིག་ཨེ་ནི་མདོར་བསྡུ་ན་ང་ཏང་ཚང་མ་འཁོར་བའི་ནང་ང་འདུག་སྟེ་ཡོད་པ་སང་ན་འཁོར་བའི་ཨེ་ནི་བདེ་བ་དང་འཁོར་བའི་དགའ་བ་དང་འཁོར་བའི་ཕུན་ཚོགས་ལ་སེམས་པ་ཆགས་པའི་སྒོ་ན་དེ་དག་ཨེ་ནི་ག་ཨེ་ནི་དེ་དག་ལ་འཁོར་བའི་སྒོ་ན་དེ་དག་གིས་ཨེ་ནི་རྨོངས་པའི་སྒོ་ན་འོ་ད་དེ་དག་ལ་ཆགས་ཞེན་གྱི་དབང་གིས་སྡིག་པ་མི་དགེ་བ་བསགས་ན་སླར་ཡང་འཁོར་བའི་ནང་འཁོར་རིན་འདུག་ཡོད་པ་སང་ན། འོ་ད་དེ་དག་ཞི་བར་མཛད་དགོས་ཤེས་པོ་མདོར་བསྡུ་ན་ཅི་གསུངས་ཏེ་ནོག་ཟེར་ན། ཡོན་ཏན་གྱི་འཁོར་བ་ལ་ཐར་ཅེས་སི་ཡོན་ཏན་གྱི་ཕྱོགས་རྒྱས་པར་མཛད་དགོས་ཏེ་ནོག། འཁོར་བའི་ནང་ང་ད་རུང་ཡང་འདུག་ཅེས་སི་རྒྱུ་ཉོན་མོངས་པ་འདོད་ཆགས་ཞེ་སྡང་། འོ་ད་ང་ཏང་མི་ཡུལ་འཇིག་རྟེན་འདི་ཀ་ཡིན་ནའང་འདྲ། ལྷ་ཡུལ་འཇིག་རྟེན་ནི་ལྷ་ཡི་འཇིག་རྟེན་ནི་ནང་ཡིན་ནའང་འདྲ། འོ་ད་ལྷ་རྣམས་ལ་ལྷ་ཡི་ཁོ་རང་བུ་དང་བུ་མོ་གཅིག་ནང་གཅིག་ག་སེམས་པ་ཆགས། གཅིག་ནང་གཅིག་ག་དགའ་བ་སྐྱེ། གཅིག་ནང་གཅིག་ག་ཞེན་པ་ཆགས། དེ་ན་ལ་མགོ་འཐོམས་ཏེ་ཆོས་རྣམ་པར་དག་པ་སྒྲུབ་ཅེས་ལ་བར་ཆད་ཅོ་ཀྱག། འོ་ད་དེ་ན་ཙོགས་ལ་ང་ཏང་མི་ཡུལ་འཇིག་རྟེན་འདི་ཀ་ང་ཏང་ཚང་མ་ཡིན་ནོག་ལེ། ད་ང་ཏང་ཚང་མ་ཙ་པིག་བསམ་བློ་བཏང་། འོ་ད་འཇིག་རྟེན་འདི་ཀ་ང་ཏང་རང་ངི་ནང་ངི་ཁང་པ་ན་སྒོ་འགྲམ་པོ་ན་ཅབ་བིངས་ཏེ་ན་ཕི་ལོག་གི་རང་ངི་སྤྱོད་སྟངས་པོ་ལའང་གཟིགས། ཨེ་ནི་མི་ཚང་མའི་སྤྱོད་སྟངས་པོ་ལ་གཟིགས་སང་། ཅི་རིགས་ཅོ་རུག། འོ་བདེན་པའི་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་སི་རྒྱུ་ལ་བརྩོན་འདུག་ག། ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་སི་རྒྱུ་ལ་འབད་འདུག་ག། འབད་ན་ཡང་རེ་རེ་གཉིས་གཉིས་ཀ་དེ་འབད་ད་ནོག། ད་རུང་མང་པོ་ཞིག་གིས་ནི་རང་ངིས་ཨེ་ནི་ཆོས་ཀྱི་གནས་ལུགས་ལ་རྨོངས་ཏེ་ཆོས་མ་ཅོ་བར་མ་ཟད་མི་གཞན་ཆོས་ཅོ་མཁན་ཀུན་ལ་ད་རུང་ཁྲེལ་མཁན་ཅོ་ཅིག། འོ་ད་ཁོ་རང་ངིས་དེ་ནས་ག་དེ་ངོ་ན་ཁང་པ་བང་པ་རེ་ཅི་གཏོང་རེ་དྲག་པོ་རེ་རྩིག་ཉན་ཏེ་ཡོད་ན། ག་རི་བ་རི་རེ་ཕེག་ཊི་རི་རེ་བེག་ཊི་རི་ཅི་གཏོང་རེ་དྲག་པོ་རེ་ཅོ་ཉན་ཏེ་ཡོད་ན། དོ་བ་སང་ཚ་ལྷག་པ་འཇིག་རྟེན་འདི་ན་ཅང་མེད་ཀྱག་ཟེར་མཁན་ཙོགས་རེ་བསམ་མིན་ཅིག། འོ་ད་རུང་ཨ་དེ་ཆོས་ཅོ་མཁན་ཀུན་ལ་དེ་འུན་ད་མ་ན་ཅང་མ་ཤེས་མཁན་རེ་ཧ་མ་གོ་བ་ད་རྒས་ཏེ་ནོག་ཆོས་མི་ཅོ་ཁ་མེད་དེ་ནོག་ཟེར་མཁན་རེ་ཨི་ཟུག་ཟེར་མཁན་ནི་སྤེ་ར་རེ་ང་ཏང་ཡོང་འདུག་བ་ལེ། འོ་དེ་ཚང་མ་ག་ན་ཡོངས་ཏེ་ནོག་ཟེར་ན་མ་ཤེས་པ་རྨོངས་པའི་དབང་གིས། འོ་ད་ངེད་ཅག་ཚང་མ་ཐུགས་རྒྱུས་ཟིན་ནོག། ང་ཏང་ཨི་ཀ་ད་ཐོ་རས་ན་ང་ཏང་ཤོ་ལོ་ཀ་123པ་ཚུགས་པ་ཚར་ཏེ་ནོག། ང་ཏང་དེ་ཡང་ན་བཤེས་སྤྲིང་ང་སློབ་སྦྱོང་ཅོན་ཅིག་ཡོངས་ཏེ་ནོག། ད་བཤེས་སྤྲིང་ངི་ནང་སློབ་སྦྱོང་ཅོན་ཅོན་ཅིག་ཡོང་པ་ཅིག་ང་ཏང་ཙམ་ཞིག་ཉམས་མྱོང་ཐེབས་པ་བསགས་འདུག། ང་ཏང་ཙམ་ཞིག་ཧ་ལས་དེ་ནས་བདེན་པའི་ཨེ་ནས་ག་ཁེ་དེ་ན་ད་ཆོས་ལ་དེ་ནས་དད་པ་ནང་ཡིད་ཆེས་སླེབས་ཅེས་ལ་ཕན་འདུག། འོ་ང་ཏང་ཙམ་ཞིག་རང་གི་སེམས་རྒྱུད་པོ་ཞི་ཞིང་དུལ་བ་ཡོང་ཅེས་ལ་ཕན་འདུག། ད་འཇིག་རྟེན་འདི་ཀ་དེ་རིང་ང་སང་དེ་ན་ངེད་ཅག་དེ་ནས་རྒན་པའི་རིགས་མང་པོ་རིགས་ཁེ་དེ་ན་འཇིག་རྟེན་འདི་ཀ་ངེད་ཅག་མི་འདྲ་ཅེས་ཉམས་མྱོང་ཡོད་ཀྱག། བདེན་པ་དེ་ནས་ག་འཇིག་རྟེན་ནི་ག་ང་ཏང་ཁེ་དེ་ན་གྲོང་པ་གཅིག་གི་ནང་འདུག་སྟེ་ཨེ་ནི་མནའ་མ་མག་པ་བཅོས་ཏེ་ཕྲུ་གུ་སྐྱོང་ཡིན་ཅིག། ཨེ་ནི་དེ་མི་ཁེ་གྲོང་པ་ཁྱིམ་མཚེས་ཚང་མ་ནང་མཉམ་པོ་འབྲེལ་བོར་ལུགས་བོར་སྟངས་པ་ཁེ་དེ་ན་ང་སང་ངེད་ཅག་ཚང་མ་ཉམས་མྱོང་དང་དེ་སྐོར་ལ་མ་ན་མ་ན་མི་འདྲ་ཅེས་ཡོད་དེ་ནོག་ལེ། ད་ངེད་ཅག་ཚང་མ་འོ་དེ་ལ་ཚང་མ་ལ་ཙ་པིག་གཟིགས་ས་མཛད་དང་ཙ་པིག་རང་ནང་རང་བརྟག་དཔྱད་བཅོ་བ་མཛད་དང་། ཆོས་བཅོས་ཏེ་ཆོས་ཀྱི་བྲོ་བ་སླེབས་ཡིན་ཅིག་སེམས་སི་ནང་དགའ་བ་དང་བདེ་བ་ཡོང་ངན་པོ་ཅིག། འོ་དེ་བདེ་བ་ནང་དགའ་བ་དང་མཉམ་པོ། ཡང་ང་ཏང་འཇིག་རྟེན་འདི་ན་ཡང་ང་ཏང་སྐད་གྲགས་ཅན་སོང་སྟེ་ཅི་གཏོང་གྱུར་ཏེ་དེ་དགའ་བ་བདེ་བ་ཀུན་ག་ཟུག་ཞིག་རག། གང་པོ་ཙ་མང་ང་བརྟན་པ་རག། གང་པོ་མང་ང་ལུས་སི་ནག། འོ་སོང་པ་སང་ན་ད་དེ་ཀ་ན་བདེན་པའི་དེ་ནས་ང་ཏང་སྔར་གྱི་རྒྱལ་སྲས་བྱང་ཆུབ་སེམས་དཔའ་ཀུན་མང་པོ་ཅིག་ཁོང་ཡང་མང་པོ་ཅིག་གོ་མའི་ཀ་ན་གྲོང་པའི་ནང་བཞུགས་ཏེ་མནའ་མ་མག་པ་བཅོས་ཏེ་ཕྲུ་གུ་སོང་སྟེ་དེའི་སྟིང་ན་ཁྱིམ་སྤངས་ཏེ་རབ་ཏུ་བྱུང་སྟེ་ཨེ་ནི་རི་ཁྲོད་ལ་སོང་སྟེ་ཆོས་ཉམས་ལེན་མཛད་དན་པོ་ཅིག། ཨེ་ནི་དེ་ཁོང་གི་ཉམས་མྱོང་པོ་ཅིག་གསུངས་ཏེ་ཡོང་ངན་པོ་ཅིག། ཨེ་ནི་ད་སྔར་གྱི་གྲོང་པའི་ནང་འདུག་ཀ་ནས་དེ་དགའ་བ་དང་བདེ་བ་དང་དེ་སྐྱིད་པའི་ནང་ངེད་ཅག་ཡོད་ན་དེ་འུན་ད་མ་ན་ཅང་མི་ནག་མོལ་མཁན་ཙོགས་མོལ་ཏེ་ཡོང་འདུག་ཨ་ལེ། དཔེར་ན་ངེད་ཅག་གཟིགས་སང་ཡ་ཙ་པིག་ཨ་ཟུག་ཐུགས་བསམ་ས་ལ་ཟེར་ན་ག་ང་ཏང་ཆུང་ཙེ་ཙ་ན་ད་ཡོང་རང་ན་རང་ཡིན། དཔེར་ན་ང་ཏང་བུ་ཚ་བུ་མོ་རེ་ཡོད་ན་རང་སེམས་པ་ཐད་མཁན་ཙོགས་བུ་ཚ་བུ་མོ་རེ་ཡོད་པོ་ཅིག། ད་དེ་ཀུན་ན་མཉམ་པོ་འབྲེལ་བ་བཅོས་ཏེ་ཨེ་ནི་གོ་མའི་ཀ་ད་ག་ཁེ་དེ་ན་མ་ན་ལྷ་ཡུལ་ལ་སླེབས་མཁན་ཙོགས་རེ་ཨི་ཟུག་རེ་ཡང་ག་ཁ་ཅིག་ག་ཡོང་ཐིག་འདུག་ག་ལེ། འོ་ད་ང་སང་ཚ་ལྷག་པ་ང་སང་སྐྱིད་པ་ཅིག་ཨི་ཟུག་ཞིག་ང་ལ་ཅི་ཐོབ་སྟེ་ནོག་ག་ཐོབ་སྟེ་ནོག་བསམ་མཁན་ཅིག་ཡོང་ཡོད་ཀྱག། ད་དེ་རྒྱུན་རིང་པོ་ཙམ་ཞིག་ལུས་འདུག། དེ་ནས་ཀ་ན་ལོ་གཅིག་གཉིས་ཤིག་གི་སྟིང་ན་ཡང་དེ་ན་བདེ་སྐྱིད་པོ་ན་ནིང་ལོ་གཉིས་གསུམ་མི་སྔ་ལ་ཡོད་མཁན་པོ་དེ་ནས་ནང་ལུས་འདུག་ག། འོ་ལུས་ས་མ་ལུས་ས་མ་ཟད་དེ་ཀ་ན་ཡང་སྡུག་བསྔལ་ཐེབས་པ་མང་པོ་ཞིག་དྲངས་ཏེ་ཁྱོངས་ཏེ་སྡུག་བསྔལ་མང་པོ་ཞིག་ཁྲིད་དེ་ཁྱོངས་ཏེ། འོ་ད་དེ་ཀ་ན་ཨེ་ནི་ཙམ་ཞིག་ང་ཏང་དཀའ་ངལ་བར་དོ། འོ་ད་སྐྱིད་པོ་མང་ང་འདུག་ག་སྡུག་པོ་མང་ང་ཁྱོངས་འདུག་ཟེར་མཁན་པོ་ང་ཏང་རང་ན་གྲངས་ཀ་བརྒྱབ་ན་གྲངས་ཀའི་ནང་ཤེས་ཉན་ཆ་འདུག་ག་སྡུག་བསྔལ་མང་ང་ཡོང་འདུག་ག་ལེ། འོ་སོང་པ་སང་ན་བདེན་པའི་ཨེ་ནི་སངས་རྒྱས་བཅོམ་ལྡན་འདས་སིས་ད་ང་ཏང་ཆོས་ཀྱི་རྣམ་གཞག་གསུངས་ཏེ་དེ་ན་ཙོགས་ལ་མགོན་པོ་ཀླུ་སྒྲུབ་ཀྱི་བཤེས་སྤྲིང་པོ་ང་ཏང་གསུངས་ཏེ་ད་དེ་ཀ་ན་ང་ཏང་ཉམས་མྱོང་མང་པོ་ཞིག་ལེན་དགོས་ཤེས་པོ་མ་ཁག་ཅན་ཨིན་ནོག། དེ་ལེན་མ་ཉན་ན་ང་ཏང་ཕངས་པོ་ནོག་ལེ། འོ་སོང་པ་སང་ན་ང་ཏང་ཡིན་ན་ཚོགས་པའི་ནང་བཞུགས་མཁན་ནི་བདེན་པ་ཚོགས་མི་མང་པོ་ཞིག་གིས་ངེ་ཞང་མང་པོ་ཞིག་གིས་ཨི་བཤེས་སྤྲིང་ང་ཨི་ཟུག་དོ་སྣང་མཛད་འདུག། ངས་སྙིང་ཐག་པ་ན་ཐུགས་རྗེ་ཆེ་ཞུ་ཅན་བཀའ་དྲིན་ཆེ་ཞུ་ཅན། ངས་ངེ་ཞང་ཧུ་ཤར་བཅོས་ཏེ་ཞུ་ཅེས་སི་བསམ་བློ་ནང་དམིགས་ཡུལ་བོ་ངེ་ཞང་རེ་རེ་གཉིས་གཉིས་ང་ལ་ཨི་ཙ་པིག་མཁྱེན་ཏེ། དེ་སྤེ་ར་མགོན་པོ་ཀླུ་སྒྲུབ་ཀྱི་ཞལ་ཏ་མགོན་པོ་ཀླུ་སྒྲུབ་ཀྱི་བཀའ་སློབ་པོ་ཡང་མི་རེ་རེ་གཉིས་གཉིས་ལ་ཨ་ངོ་ཡམ་དོན་ལ་སླེབས་ན་འོ་ད་ང་ཏང་དེ་ནི་ཁ་ན་སངས་རྒྱས་སི་བསྟན་པ་དར་ཅིག་ཟེར་འདུག་སྟེ་གཅིག་པོ་མ་ཡིན་མཁན་སངས་རྒྱས་སི་བསྟན་པ་དར་ཅེས་སི་ལས་པོ་ང་ཏང་རང་བཅོས་ཏེ་ཡིན་ནོག་ལེ། འོ་ད་དེ་མེད་ན་ང་ཏང་སངས་རྒྱས་བསྟན་པ་དར་ཅིག་སངས་རྒྱས་བསྟན་པ་དར་ཅིག་ཟེར་ཙམ་ཞིག་ས་འདུག་ན་ཡང་རང་ངི་ཆོས་ཅིག་ཡང་ཉམས་སུ་མ་བླངས། རང་ངི་སློབ་སྦྱོང་མཛད་སང་མ་མཛད། རང་ངི་ཐ་ན་བཟུང་སྟེ་སྡིག་པ་མི་དགེ་བ་བཅུའང་སྤང་མ་ཉན་ན་ཨེ་ནི་འདུག་ན་ད་དེ་ནི་སངས་རྒྱས་བསྟན་པ་དར་ཅིག་ཟེར་ཏེ་ག་ན་དར་ར་ནོག་ནི། ཨེ་ནི་ང་ཏང་དག་ས་ཊེབ་རི་ཀོཌ་ནང་དག་ས་རི་ཀོར་ཌིང་བཅོས་ཏེ་ཕུད་ཀ་ནང་ཙོགས་ཤིག་སོང་སྟེ་ནོག་མ་གཏོགས་སྟོང་པ་ནོག། སྟོང་པ་དེ་ཙམ་ཞིག་ཅང་ཕན་ཐོགས་མེད་ཀྱག། འོ་སོང་པ་སང་ན་བདེན་པའི་སངས་རྒྱས་སི་བསྟན་པ་ལ་ཤ་ཞེན་ཡོད་ན། སངས་རྒྱས་སི་བསྟན་པ་ལ་སེམས་ཤུགས་ཡོད་ན། སངས་རྒྱས་སི་བསྟན་པ་དར་ཅེས་ལ་ང་ཏང་འདོད་པ་ཡོད་ན། འོ་ད་ང་ཏང་ངི་བཤེས་པའི་སྤྲིངས་ཡིག་ལ་སོགས་པ་བདེན་པའི་སྔར་གྱི་མཉམ་མེད་ཤཱཀྱ་ཐུབ་པར་གཙོས་པའི་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱི་བཀའ་དང་བསྟན་བཅོས་ཀུན་ལ་ཙ་པིག་ལྟས་ཏེ་དེ་ཀ་ན་ཙ་པིག་སློབ་སྦྱོང་ནན་ཏེ་འོ་ད་དེ་ནས་དེ་ཀ་ན་ང་ཏང་ཨེ་ནི་གཞན་ལ་ཨེ་ནི་ཕན་ཐོགས་བཅོ་ཉན་ན་འོ་དེ་ཀ་ན་སངས་རྒྱས་བསྟན་པ་ལ་བཅོ་ཅེས་སི་ལས་པོ་གི་ད་ང་ཏང་རང་བཅོས་ཏེ་ནོག་ལེ། འོ་སོང་པ་སང་ན་ད་ངས་ཞུ་ཅེས་སི་དོན་དག་པོ་ཅི་ཡིན་ཟེར་ན། འོ་ད་དེ་རིང་ང་ཏང་དེ་ནས་ག་ཤོ་ལོ་ཀ་122པ་བོ་ཞུས་ཏེ་ནོག། འོ་ད་ཐོ་རས་ང་ཏང་ཤོ་ལོ་ཀ་123པ་ནོག། སོང་པ་སང་ན་ཐོ་རས་ཨེ་ནི་ང་ཏང་བཤེས་སྤྲིང་གི་ད་མཇུག་ཙོགས་པོ་ཡང་མེད་ན་ཐ་མ་ཙོགས་པོ་ཆ་རུག། སོང་པ་སང་ན་ད་ང་ཏང་ཤོ་ལོ་ཀ་122པ་ཚུགས་པ་ཞུ་ཚར་ཏེ་ཡོད་ན་ངེ་ཞང་ད་དེ་ཡག་སྔན་ལ་ཞུ་མཁན་ནང་ཙོགས་ལ་དེ་སྤེ་ར་ཁྱེད་ད་ངས་ཡང་ཡང་ཞུན་ཅིག་ཡོངས་ཏེ་ཨེ་ནི་ག་སྣང་ཆུང་བཏང་སྟེ་མ་བོར་ར་སྣང་མེད་བཏང་སྟེ་མ་བོར་ར་འོ་དེ་ནི་བཤེས་སྤྲིང་གི་དཔེ་ཆ་ཀུན་ལ་ཆ་གཟིགས་ཟིན་ཅིག། འོ་བཤེས་སྤྲིང་ང་སློབ་སྦྱོང་ཡང་ཡང་མཛད་དེ་ཅིག། འོ་དེ་ནི་ང་ཏང་ཨི་ཀ་ན་ཙ་པིག་ག་ལེ་ག་འོ་དེ་ཀ་ན་དེ་ནི་ག་རང་གི་སེམས་རྒྱུད་འདུལ་ཅེས་རང་ཉིད་ཀྱི་ལུས་ངག་ཡིད་གསུམ་གྱི་བྱ་བ་ནང་སྤྱོད་པ་བཟང་པོའི་ནང་ཁྱོང་ཅེས་ཉན་ན་འོ་ད་དེ་ནི་ཁོང་ཕི་ལོག་མི་ཚང་མ་སང་ཟེར་ར་ནོག། རང་གི་ནང་མི་ཚང་མ་སང་ཟེར་ར་ནོག། དཔེར་ན་ངེ་ཞང་ཨ་བ་ལེ་ན་ཨ་མ་ལེ་ཞིག་ན་འོ་ང་ཞའི་ཨ་བ་ལེ་ན་ཨ་མ་ལེ་དང་དེ་རིང་མ་ན་ཡ་མཚན་འགྱུར་བ་ཡོངས་ཏོག་ཧ་ལ་མ་ན་བསམ་བློ་བཏང་བཟོ་འདུག་བཟོ་ཀ་འགྱུར་བ་ཡོངས་ཏོག་ཅི་བ་ཡིན་པིན་ཧེ་ཟེར་པོ་ཅིག་ཁོང་ཀོ་ཤན་བཅོ་ནོག་དྲི་བ་བཅོ་ནོག། འོ་ང་ཞའི་ཨ་བ་ལེ་ན་ཨ་མ་ལེ་ནི་མ་ན་དེ་ཡག་ན་ནིང་ཅིག་ན་ཕ་ལ་བཤེས་སྤྲིང་ཟེར་མཁན་ཅིག་ཡོད་ཀྱག་ལོ། འོ་དོ་སློབ་སྦྱོང་བཅོས། འོ་དོ་མ་ན་ཉན་ཏེ་འོ་དོ་དཔེ་ཆ་མ་ན་གར་ཙ་གར་ལ་ཁུར་ཏེ་སྐྱོད་འདུག། མ་ན་གང་བ་འགྲུལ་ན་འོ་དོ་ཡང་ཡང་སིལ་ལ་མཛད་འདུག། འོ་དེ་ཀ་ན་སློབ་སྦྱོང་མཛད་པ་སང་ན་ང་ཞའི་ཨ་བ་ལེ་ན་ཨ་མ་ལེ་བདེན་པ་འགྱུར་བ་ཡོངས་ཏོག་ཟེར་མཁན་ཅིག་དཔེ་ཞིག་བསྟན་ཉན་ན། འོ་ད་དེ་དོ་བ་སང་ཨེ་ནི་ཚ་ལྷག་པའི་ཨེ་ནི་གཞན་ལ་སངས་རྒྱས་སི་བསྟན་པ་དར་ཉན་ཅེས་སི་ཡང་ལས་ཤིག་ང་ཏང་ཅི་བཅོ་ཅེས་ཡོད་ཀྱག། དཔེར་ན་དག་ས་ཨི་ཀ་ན་ང་ཏང་གསུངས་ཏེ་འདུག་ག་ལེ། དེ་ནི་ག་ཁེ་ཏེ་ན་རང་ངི་འཇོན་ཚོད་དཔག་ཚོད་ནུས་ཚོད་ཀྱིས་ཨེ་ནི་འགྲོ་བ་སེམས་ཅན་གཞན་ལ་ཤེས་རབ་རྒྱས་ཤེས་སི་ལས་བཅོས། ཚུལ་ཁྲིམས་ཀྱི་ལམ་ལ་ཚུལ་ཁྲིམས་སྲུང་ཅེས་སི་ལམ་ལ་ཁྲིད་པར་མཛད། འོ་དེ་ནི་ག་ཁེ་ཏེ་ན་གཏོང་བ་དང་འོ་དེ་ནི་རྒྱུ་ནོར་ལོངས་སྤྱོད་བཏང་ཅེས་སི་དེ་ནི་རང་ངི་བཏང་སྤེ་གོ་ན་གཞན་ལ་སྐུལ་མ་མཛད་ཟེར། མདོར་བསྡུ་ན་ཅི་མཛད་ཅི་ནུས། འོ་དེ་ནི་ག་ཅི་ག་ཟུག་ཉན་མཁན་ཅིག་སྐྱོགས་མཁན་ཅིག་དུས་ཚོད་ནང་མཐུན་པའི་ཨེ་ནི་ཡུལ་ནང་མཐུན་པའི་དུས་དང་མཐུན་པའི་སྒོ་ན་གཞན་ལ་ཕན་ཐོགས་ཤིག་བཅོ་ཉན་ན་འོ་དེ་ཀ་ན་སངས་རྒྱས་སི་བསྟན་པ་རྒྱས་ས་ནོག། འོ་དེ་ཀ་ན་འགྲོ་བ་ལ་བདེ་སྐྱིད་འབྱུང་ང་ནོག་གསུངས་ཏེ་འདུག་ག་ལེ། འོ་སོང་པ་སང་ན་ད་གནས་སྐབས་སུ་ཨེ་ནི་ང་ཏང་དག་ས་རང་དེ་ནི་ག་རྣམ་མཁྱེན་རྒྱལ་བའི་གོ་འཕང་ཐོབ་ཉན་ཅེས་མེད་ཀྱག། སོང་པ་སང་ན་དག་ས་ང་ཏང་འོ་ང་ཏང་རང་རང་གནས་སྟངས་ག་ཟུག་ཞིག་གི་ནང་འདུག་སྟེ་ཡོད་ན་འོ་དེ་ན་མཉམ་པོ་ལམ་བདེ་མོ་ཞིག་དང་འོ་ལུས་ངག་ཡིད་གསུམ་གྱི་བྱ་བ་ནང་སྤྱོད་པ་མི་དགེ་བའི་ཕྱོགས་ལ་ཆ་མ་བཅུག་ག་དགེ་བའི་ཕྱོགས་ལ་སྐུལ་མ་བཅོན་བཅོན་ཅིག། འོ་ལུས་ངག་ཡིད་གསུམ་གྱི་སྤྱོད་པ་བཟང་པོ་བསྟེན་ཏེ་སྒོ་བསྟེན་པའི་སྒོ་ནས་འོ་ན་འགྲོ་བ་སེམས་ཅན་གཞན་ལ་ཡང་མིག་དཔེ་བསྟན་དགོས་ཤེས་པོ་མ་ཁག་ཅན་ཡིན་ནོག་ག་ལེ། འོ་སོང་པ་སང་ན་ད་དེ་རིང་ང་ཏང་མདོར་བསྡུས་ཤིག་བཅོས་ཏེ་ཨེ་ནི་བཤེས་པའི་སྤྲིངས་ཡིག་ཨེ་ནི་ག་ཤོ་ལོ་ཀ་122པ་བོ་ཞུས་ཏེ་ཨེ་ནི་ཐོ་རས་23པ་ཞུ་ཅེས་ནོག། ཡང་23པ་ཞུས་ཙ་ན་དེ་རིང་22པ་དང་རགས་ཏེ་ཡང་དེ་ནས་ཀ་ན་ང་ཏང་ཡང་སྐྱར་ལྡབས་ཏེ་ཞུ་ཅེས་ཡིན་ནོག། ཅི་ཟེར་ན་23པ་ནང་22པ་གཉིས་ཀ་ང་ཏང་དོན་དག་པོ་ཁེ་ཏེ་ན་ཙོགས་ཡིན་ནོག། ག་ཁེ་ཏེ་ན་རང་ཉིད་མངོན་པར་རྫོགས་པ་སངས་རྒྱས་པའི་སྒོ་ནས་འགྲོ་བ་སེམས་ཅན་རྣམས་སངས་རྒྱས་སི་ས་ལ་བཀོད་པར་སངས་རྒྱས་སི་ས་ལ་ཁྲིད་པར་བྱ་བའི་ཕྱིར་དུ་བྱ་བ་ནང་སྤྱོད་པ་ག་ཟུག་ཞིག་བསྟེན་དགོས་ཟེར་ནོག། ག་ཟུག་ཞིག་མཛད་དགོས་ཟེར་ནོག་ཟེར་ཅེས་འོ་དེ་སྐོར་ལ་གསུངས་ཏེ་ཡིན་པ་སང་ན་དེ་སྐོར་ཐོ་རེས་ཡང་སྐྱར་ང་ཏང་ཞུ་ཅ་ནོག། སོང་པ་སང་ན་ཚང་མ་བདེ་མོ་བཅོས་ཏེ་ཨེ་ནི་སློབ་སྦྱོང་མཛད་ཅེས་སི་རེ་བ་ཡང་ཡིན། བདེན་པའི་དེ་ནི་ངའི་སྨོན་ལམ་ཡང་ཡོད། ཨེ་ནི་ངེད་ཅག་ཚང་མ་མང་པོ་ཞིག་གིས་མཛད་དང་མཛད་འདུག་སོང་པ་སང་ན་ངེད་ཅག་དེ་ནི་ཚང་མ་ལ་ཐུགས་རྗེ་ཆེ། ཨེ་ནི་བདེན་པའི་རང་གྱོང་པོ་རང་བཏང་མཁན་སུའང་བཏང་གིན་འགྲོ་མཁན་སུའང་མེད་པ་སང་ན་རང་ཁེ་རང་ཨེ་ནི་ལེན་དགོས་མཁན་ནི་མི་ཞིག་ཡིན་པ་སང་ན་རང་ཚང་མས་ང་ཏང་ཚང་མས་རང་རང་ཁེ་བཟང་ལེན་ན་མཛད། ཁེ་བཟང་པོ་ག་ཁེ་ཏེ་ན་ང་ཏང་གཅིག་པའི་དོན་དག་ཁེ་བཟང་མ་ནོག། འདི་འགྲོ་བ་སེམས་ཅན་མང་པོ་ཞིག་གི་དོན་དག་ཁེ་བཟང་ཡིན་པ་སང་ན་འོ་འདི་ཁེ་བཟང་ལེན་ནང་ལེན་རིན་ཆོག་པ་ནོག། ད་དེ་ངོ་ཤེས་ང་ཏང་ཚོང་བཏང་སྟེ་པེ་ནེ་རྒྱུ་ནོར་ལོངས་སྤྱོད་དེ་ནི་སྒོར་མོ་ཀིར་མོ་དེ་ནི་བརྒྱ་སྟོང་ཁྲི་འབུམ་རེ་ཁེ་བཟང་ལེན་ན་ཡང་ཁོ་དེ་ཀ་ན་དེ་ཙམ་དེ་ཙམ་ཞིག་ཅང་ང་ཏང་ཡ་མཚན་ཆ་ཞིག་དང་ཧ་ལས་ཤ་ཞིག་ཅང་མེད་ཀྱག། འོ་ད་དག་ས་འདི་ཀ་ན་ཁེ་བཟང་ལེན་ཤེས་ན་འདི་ཀ་ན་ཁེ་བཟང་ལེན་ཉན་ན་འོ་དེ་ནི་བདེན་པའི་ཁེ་བཟང་ཡང་དག་པ་ཞིག་དང་སྤུས་དག་པོ་ཞིག་དང་ཚད་དང་ལྡན་པ་ཞིག་ཡིན་ནོག་ག་ལེ། སོང་པ་སང་ན་ཨེ་ནི་ཚང་མ་ལ་ཐུགས་རྗེ་ཆེ། འཇུ་ལེ།